꾸덕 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 우리 예 치대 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 얼른 와네 짱그럼 향 짱그 와 꾸덕 와네 파피스네 남발자 쓰러야는 동지 에이 샤시네 나 남다카 남무샤야 다카레 뼈타라이 제마마 여자시래 님녀가 제마의 네 아미 장다라이다 님녀네 님녀구로서나이 도움 조사네 너 นี่แม่กังงามมาปุ๊บเต็นท่าล่ะจม้าเลยชื่อเจ้าจ๊ะไม่มีตะตาอยู่เทนน่ะเดี๋ยวเสียเจ้าจิมอมเมสกะสุราล่ะพะยาฮอตอริยาตะทีตาวุฒิเอ้อกูแลไอ้โหตะแกตอริยาตะทีตาวุฒิสตอรี่ใบไลฟ์ก็ตะชั่วไอ้ตัวเสียรอตะมันดอลีไลฟ์มีอ่ะไอ้สตอรี่โหไอ้ตัวเสียรอตะมันดอลีอ่ะเชียนปะบ่มอมเมสกะสุราล่ะ พยาฮอเเละมาเราสาวแท้มาเราไม่ใช่ตัวตอริยาตะเทตาวัตถุไอ้นี่โหลชามาสาวแท้มาเลยชาเลยอ่ะถ้าก็มอมเมสกะสัวฌานเนี่ยก็ตัวรู้ญัตติบาริกายตรงเนี่ยเนี่ยไม่ผิดอ่ะอุญิโหลแหละพหุตุตรายาอ่ะฌัตกายตรงน่ะตะเกเรซาวแท้มามอมเมสกะสัวไล่ชาด้วยกูไม่ตัวตอริยาตะเทตาวัตถุอ่าปริตัตก็เพิกกว่ามาแล้วโหอฉอกตาปัญญาเราไม่เข้า แต่ช่วงเทนเนี่ยมาดิอฉอกดิว่าเพื่อตัวไม่มาบ่เอาเปียงๆตัวละมอมเมสกะตัวละเดี๋ยวดาเมียนมาปอกาดิเนี่ยปอกาตะกาปอดาแม้พยาฮ้อเนี่ยหนีแล้วปอท้าบาเลยมอมเมสกะตัวละตอริยาตะเทตาวุฒิจะพยาฮ้อนี้บัดตัวปอถ้าดิอะไรนี่ก็เปียวจ้ะถ้าซื้อตัวเนี่ยกูน่ะชิดเดปอเนาะไม่ชิดเพิ่นน่ะบดัวละถ่ํามาเลยลูกฮึงอ๋องากว่า ပြောလိုက်တာတော့နေရောက်ခွန်မကြီးရောက်လို့ရှိရင်လေကိုကဟောဒီလိုမျက်နှာသိနေတယ်ကျွန်တော်ကရောက်ခွန်မကြီးရဲ့သမီးကိုကိုရီးယားဖက်ကိုရီးယားစကန်နဲ့ကိုရီးယားစတိုင်ထားမှာပါခင်ဗျာဒီကားထဲမှာကတော့ကလင်းစီဆိုတဲ့မျိုးသမီးတယောက်ရဲ့ဝင်းကျင်ဝင်းဘူးခံရတာအတိတ်ဘဝကတော့မောင်မေးစကဝင်းကျင်ဝင်းဘူးခံရတဲ့ character လေးပါဇာတ်လမ်းလေးရဲ့စတဲ့ကိုတို့လည်းတော့သူ့မဆောင်ဘူးပေါ့များသောအားဖြင့်တော့ဒီ 6 character တွေတော့သူ့ဆောင်ဘူးလေဒါပေမဲ့ main character ကတော့ကိုတို့တော့ပထမဆုံးပါ ဖာကြိုက်တဲ့ဟိုကဒါဒါရိုက်တာလူစင်တာကအထောက်အထိုင်မဟုတ်ဘူးအဲ့ဒါအိုဗာလေးလို့လို့မပေးအောင်မိကလေးတော့အိုက်တယ်မိကလေးဆိုတော့ဘာကကြကြပဲမိမတယောက်အိုက်တယ်မယ်လုတ်ခိုင်းပါတယ်နည်းနည်းဟိုပို့ပြီးတော့အိုဗာလေးလို့လိုက်တာနဲ့မိမဘွားနဲ့အထောက်ပုံဖြစ်သွားမှာဆိုလို့ကာကြည့်တော့နည်းနည်းဟိုကိုယ်ကိုနည်းနည်းရှက်တယ်အဲ့တော့ကျွန်တော်တို့ကတော့မိကလေးပုံစံဆိုတော့မိကပ်ပါနည်းနည်းရှော့
ကိုခံပိုင်းရောကိုမြင့်မြတ်ကိုကိုဝင်ပူးတဲ့အခါကျတော့သူတို့ရဲ့အတန်ဖြတ်တောက်သူတို့ရဲ့လေးယူလေးသိန်းသူတို့ရဲ့အိုက်တင်ပေါ်မှာကိုအတန်ကိုထပ်ပြီးတော့တရုပ်ဆောင်ရတာဆိုတော့ပင်လဲပင်မင်းငယ်တယ်စထရက်လဲများငယ်တယ်ထွက်လာတော့လည်းပါဖြစ်မှတ်တရားဖြစ်ပြီးခြေနဲ့ရပါတယ်ရှင်ဟုတ်ခက်ခဲတော့နည်းနည်းတော့ပထမဆုံးရုပ်ရှင်ကားကြီးဆိုတော့ဟိုစိတ်လှုပ်ရှားတာပေါ့လေအဓိကကတ
ကျွန်ုပ်တို့တက်ကတော့ပြည်သူတို့သားနဲ့တော့အိတ်ထီရသူတို့သမီးနူရွားကြီးအိုးအောင်မင်းအောင်ပေါင်းသိနိုင်ကြပါစေဗျာမွာမောင်ကြီးတို့ရဲ့ပန်းဦးသဖင်ကိုနှွဲစင်တော်မူမယ်ဗျာဒီဘောရမောင်မထူးတော့မထူးစခင်းလိုက်တော့ကဲ